ສະບາຍດີພໍ່ແມ່ພີ່ນ້ອງ, ມື້ນີ້ກໍພາພໍ່ໃຫຍ່ປາກົດເນາະ ຊ່ວງບ່າຍກໍພາກັນມາທຳຄວາມສະອາດລ້າງ ອັນຈຸດທີ່ຈອດລົດຂອງອັນສຳນັກງານຂາຍເນາະ ເພື່ອວ່າເວລາລູກຄ້າເຂົ້າມານະ ລູກຄ້າແລະກະເຊວເນາະ ຖ້າວ່າເຮົາບໍ່ລ້າງມັນກະຊິເປັນຄາບນີ້ ຄາບຕະໄຄເນາະ ຄາບຕະໄຄຫຼາຍແຮງເລີຍ. ເວລາຝົນຕົກນີ້ ລົງຈາກລົດປຸບ ເປີດປະຕູມາກະຊິເກີດອຸບັດຕິເຫດໄດ້ເນາະ ນີ້ ມັນລື່ນ ເຮັດໃຫ້ມັນລື່ນ ນີ້ ຄາບນີ້ສຸດຍອດເລີຍນະ ຄາບນີ້. ອັນນີ້ກໍລົງນ້ຳຢາໄປແລ້ວນີ້ ລົງນ້ຳຢາໄປແລ້ວເນາະ ລົງນ້ຳຢາໄວ້ແລ້ວ ລໍແຕ່ພໍ່ໃຫຍ່ປາກົດເພິ່ນມາສີດ. ມື້ນີ້ພໍດີວ່າໂທຫາເຖົ້າແກ່ກັບເຈ້ເນາະ ວ່າເອົາປ້ຳນ້ຳມາຊ່ວຍແດ່ໄດ້ບໍ່ ປ້ຳແຮງດັນສີດນີ້ນະ ເພາະວ່າໃຊ້ໄມ້ຂັດນີ້ ໄມ້ຖູພື້ນນີ້ມັນຂັດບໍ່ອອກ ຂັດບໍ່ອອກ ກໍເລີຍວ່າແນະນຳເຈ້ໄປ ມີສອງວິທີເນາະ ໃຊ້ເຄື່ອງແຮງດັນສູງເນາະ ແລ້ວກະອັນນີ້ເນາະ ຈະເປັນນ້ຳກົດ ນ້ຳກົດເກືອທີ່ແບບພີ່ໆເພິ່ນເຫັນຫັ້ນນະ ເຫັນເອົາລົງໃນຊ່ອງ ເຫັນຂ້ອຍເອົາລົງໃນຊ່ອງຕໍ່ໆເນາະ ພີ່ໆເພິ່ນກໍເລີຍແນະນຳວ່າ ຕ້ອງໃຊ້ເປັນນ້ຳກົດເກືອເດີ ເອົາມາລາດກ່ອນ ລາດກ່ອນສີດ ມັນຊິອອກງ່າຍ ເພິ່ນວ່ານະ. ມື້ນີ້ເຖົ້າແກ່ກໍເລີຍຈັດມາໃຫ້ສອງຢ່າງເລີຍເນາະ ນ້ຳກົດເກືອ ແລ້ວກໍເຄື່ອງສີດແຮງດັນສູງ. ເພິ່ນວ່າຊິບໍ່ໄດ້ອັນເມື່ອຍຫັ້ນນະ. ມີ ພໍດີວ່າວັນນັ້ນພາກັນໄປຮັບຈອບກັບພໍ່ໃຫຍ່ປາກົດເພິ່ນ ແບບຂັດກັນ ໂອ້ ແທບເມື່ອຍເລີຍເນາະ ຂັດຈັ່ງໃດກໍບໍ່ອອກ ຈົນສອງສາມຮອບ ແລ້ວກໍໄດ້ເງິນມາຄົນລະ 120 ບາດ. ພີ່ໆເພິ່ນເຫັນກໍເລີຍວ່າແນະນຳວ່າໃຫ້ໃຊ້ນ້ຳຢານີ້ ຖ້າເຮົາບໍ່ມີເຄື່ອງສີດ ພີ່ໆເພິ່ນບອກວ່າໃຫ້ໃຊ້ນ້ຳຢາເປັນນ້ຳກົດເກືອ ມັນອອກງ່າຍ. ແລ້ວກໍບາງຄົນກໍແນະນຳມາວ່າເປັນອັນຄໍລີນ ຄໍລີນ ຄໍລີນມັນກໍຊິອອກງ່າຍ ເຂົາບອກ ເຂົາເຄີຍໃຊ້ມາກ່ອນແລ້ວຫັ້ນນະ. ເຮົາກໍເລີຍວ່າ ສັ່ງເຖົ້າແກ່ວ່າເຂົາເຄີຍໃຊ້ມາ ແນະນຳບອກມາແບບນີ້ແບບນີ້ ແຕ່ມັນກໍໃຊ້ດີນະທຸກຄົນ ໄດ້ຜົນດີຈິງໆເນາະ ໄດ້ຜົນດີຈິງໆເດີນີ້ ນ້ຳກົດນີ້ ນ້ຳກົດເກືອນີ້. ບ້ານໃດທີ່ວ່າມີຄາບຕະໄຄຫຼາຍເນາະ ນີ້ ເບິ່ງນີ້ ໃສ່ໄປແລ້ວມັນກໍຊິອອກເປັນສີແດງໆເລີຍ ຕອນແລກເປັນຂຽວເບິດເລີຍນີ້ ອັນນີ້ອອກເປັນສີແດງໆ ມັນກັດໄປແລ້ວນີ້. ບ້ານໃດມີຄາບຕະໄຄຫຼາຍໆນີ້ ຖ້າບໍ່ມີເຄື່ອງແຮງດັນສີດນີ້ ຈັດນ້ຳກົດເກືອເລີຍ ລາດແລ້ວກະປ່ອຍປະມານ 10 ນາທີ 15 ນາທີ ແລ້ວມາຂັດ ງ່າຍດີ. ໂອ້ ຂະໜາດວ່າປ້ຳຕົວນ້ອຍໆໜຶ່ງນະນີ້ທຸກຄົນ ຕົວນ້ອຍໆໜຶ່ງ ແຕ່ວ່າມັນແຮງອີ່ຫຼີເນາະ ສາມາດສີດຄາບຕະໄຄອອກໄດ້ໝົດເລີຍ. ອັນນີ້ກໍຫຼັງຈາກຝົນຕົກໄປແລ້ວເນາະ ຕອນທຳອິດຊ່ວງບ່າຍໆໂມງ ຝົນຍັງບໍ່ທັນຕົກ. ຕອນນີ້ກໍເປັນເວລາບ່າຍ 3 ໂມງ ຈະເບິ່ງຝົນຕົກເນາະ ຝົນຕົກມາໃສ່ ປຽກ ພາກັນຢຸດກັບພໍ່ໃຫຍ່ປາກົດໄປຢູ່ປະມານ 15 ນາທີເນາະ ພໍດີຝົນຢຸດຕົກແລ້ວກໍພາກັນລົງທຳງານຕໍ່. ນີ້ສະອາດເນາະ ຈຸດທີ່ເຮົາຂັດແລ້ວມັນກໍຊິສະອາດ ຈຸດນີ້ບໍ່ທັນຂັດກໍບໍ່ໄດ້ງາມ ບໍ່ໄດ້ຂາວນະ. ຝັ່ງນີ້ກໍຈະເປັນຂອງແມ່ບ້ານ ຝັ່ງນີ້ ຝັ່ງນັ້ນກໍຈະເປັນຂອງຄົນສວນ ຄົນກວາດ ເຂົາຊິແບ່ງກັນຄົນລະເຄິ່ງ ຖະໜົນເສັ້ນນີ້ກໍຊິແບ່ງກັນຄົນລະເຄິ່ງທຳ. ຂອງເຮົາກໍຈະຮັບສະເພາະຂ້າງນັ້ນເນາະ ຍັງເຫຼືອຢູ່ໜ້ອຍໜຶ່ງເນາະ ຈຸດນີ້ ຈຸດທີ່ທຳກັບຈຸດບໍ່ທັນທຳ. ໂອ້ ສະອາດເນາະ ປ້ຳນີ້ກໍຕົວເລັກແຄ່ນິດດຽວເອງ ແຕ່ວ່າສະອາດດີນະ ສະອາດແຮງອີ່ຫຼີ. ສຳລັບຄລິບນີ້ກໍຈົບໄວ້ສ່ຳນີ້ກ່ອນນະທຸກຄົນ ດຽວເຈີກັນໃໝ່ໃນຄລິບໜ້າ. ເຂົ້າມາເບິ່ງແລ້ວກໍຢ່າລືມກົດໄລ ກົດແຊ ກົດຕິດຕາມແດ່ເດີ. ຫຼາຍມື້ຫຼາຍວັນເນາະ ບໍ່ຄ່ອຍໄດ້ເອົາລົງທາງຊ່ອງນີ້ເລີຍ ສ່ວນຫຼາຍກໍຊິເອົາລົງທາງອັນແອັບຖ້າເດີ. ຜູ້ໃດອັນຢາກເບິ່ງເນາະ ຢາກຕິດຕາມກໍຢ່າລືມພິມອັນຊື່ເຂົ້າໄປເລີຍເນາະ ຊື່ດຽວກັນກັບຊ່ອງນີ້ແຫຼະ. ເຂົ້າໄປເບິ່ງໄດ້ໃນຊ່ອງອັນແອັບຖ້າຈະລົງຕະຫຼອດເລີຍ. ຕອນນີ້ຄຸມລົງແຕ່ທາງຊ່ອງແອັບຖ້າເນາະ ທາງນີ້ກໍເລີຍບໍ່ຄ່ອຍລົງ ເພາະວ່າລົງໄປກໍບໍ່ຄ່ອຍມີຄົນເບິ່ງແດ່ນະ ກໍເລີຍບໍ່ຄ່ອຍລົງເນາະ ເວລາກໍບໍ່ຜ່ານ ແຕ່ຜູ້ຕິດຕາມຜ່ານ ແຕ່ເວລາຍັງບໍ່ຜ່ານ ກໍເລີຍວ່າຄິດທໍ້ໃນໃຈເນາະ ຄິດທໍ້ກໍເລີຍບໍ່ຄ່ອຍໄດ້ລົງ.